ଦିଦି, ଇ ଗାଁରେ ତମେ ଗାଁର ଝିଅ ନା ବୋହୂ? ବୋହୂ। ବୋହୂ। କେତେ ବର୍ଷ ହେଲାନ ଗାଁକେ ଆଇଲନ? ମୋର ଆସବାର ହେଇଗଲାନ 25। 25 ବରଷ। 25 ବର୍ଷ ଭିତରେ ଗାଁର କାଣା କାଣା ଉନ୍ନତି ଦେଖିଛ? ଗାଁର ଉନ୍ନତି କାଣା ଦେଖିମି ଦିଦି? ଗାଁରେ ଉନ୍ନତି ହେବାରଟା ବେଲେ ସବୁ ନାଇଁନ। ଖାଲି ଯେତେବେଲେ ଦେଖଲେ ପାଣି ତ ସୁବିଧା ନାଇଁ। କେନ୍ ଆମର ଇନେ ତ କେନ୍ ସେ କାମ୍, ଲେବର କାମ୍ ବାହାରକେ କରି ଯାଉଛନ୍। ଇନେ କରବାର୍ ନାଇଁ। ଆର୍ ଇନେ ଉନ୍ନତି ଆର୍ କାଣା ଦିଦି? ସବକୁ ଘର୍ ମିଲିଛେ? ଆବାସରେ ଘର୍ ମିଲିଛେ? ଘର୍ ନି ମିଲିବାର୍ ଦିଦି। କେନ୍ତା କାଣା କରସ? କାଁ କରମୁ, ଏନ୍ତା ଫଟା ଘରେ, ଚାଲ୍ ଘରେ ତ ଅଛୁଁ, ପାଏନ୍ ଗଲୁଛେ। ଅଷାଢ଼ ମାସେ, ଖରା ମାସେ ବି ଦାନ୍ଦୁଛେ, ଭଲ୍ ନି ଲାଗବାର୍। ଗଛ୍ ତଲ୍ ମନକୁ ବସି ଯାଉଛୁ। ଆର୍ ପାଏନ୍ ଆନି ଗଲେ ଜୋରକେ ଖାଲ୍ କୁଡ଼ି କରି ପାଏନ୍ ଆନୁଛୁଁ, ଏଇଠି ବି ପଡୁଛୁଁ, ଚଟ୍ ଚଟ୍ କରୁଛେ, ଖରା କରୁଛେ, ପାଏନ୍ ଆନୁଛୁଁ। କେତେ ଗୁଲଗୁଲା ହେଇକରି ଅଛୁ। ସରକାର ଆମର୍ କଥା କିଛି ବୁଝି ନି ପାରବା। ନେତା ମନ୍ତ୍ରୀ? ନେତା ମନ୍ତ୍ରୀକେ କହେଲେ ହେଲେ ଶୁନୁଛନ୍ କେଁ? ଏନ୍ତା କେତେ ଥର କମ୍ପ୍ଲେନ୍ କଲୁ, କିଏ ନି ଶୁନବା। ତମର ଗାଁରେ ସରପଞ୍ଚକେ ନାଇଁ? ସରପଞ୍ଚକେ କହେଲେ ହେଲେ ସରପଞ୍ଚ କେନେ ଶୁନୁଛନ୍? ଗାଁରେ ଯେତ୍କି ଲୋକ୍ ଅଛ, ସମସ୍ତେ ଠିକ୍ ସେ ଭତ୍ତା ପାଏସ ଟାଇମରେ? ନାଇଁ, ଆମେ ଟାଇମରେ ନି ପାଏବାର୍। ହଁ। ମାସେ 2 ମାସ ଗଲେ ପାଉଛୁଁ ସେ ଭତ୍ତା ଗୁଟେ। ହଏ, ମାସକେ ଆମେ ବୁଢ଼ା ବୁଢ଼ୀ ଲୋକ୍ ଆଁଠୁ ଗୋଡ଼ ମାନେ ଚେଉଛେ, ଆମେ କେନ୍‌କେ ଯିମୁ ବୁଢ଼ା ବୁଢ଼ୀ ଲୋକ୍? ଆମେ ପାଏନ୍ ଟିକେ ତ କଷ୍ଟ କରି ଆନୁଛୁଁ, ଅଣ୍ଟା ମୁଡ୍ ବସି ଯାଉଛେ, ଅଣ୍ଟେ ଗାଡ଼୍ କୁଡୁଛୁଁ ଆର୍ ପାଏନ୍ ଟିକେ ଆନୁଛୁଁ। ସେ ସରକାରଙ୍କର ତ ନିୟମ ଅଛେ, ଯେନ୍ ମାନେ ଚାଲି ବୁଲି ନି ପାରନ୍, ତାଙ୍କର୍ ଲାଗି ଘରକେ ଆସିକରି ଭତ୍ତା ଦେବେ। ହଏ, ଘରକେ ଆସିକରି ଦଉଥିଲେ, ଠିକ୍ କରୁଥିଲେ। ଇଟା ତ ଗଲା ଯେ ସେନିକେ ସେ ବେକ୍ ଘରକେ ଯାଉଛୁଁ, ଫିରି ଫିରି ହଉଛୁଁ। ନି ମିଲବା। ହଏ। ତବେ କେନ୍ତା କାଣା କରୁଛ? କାଣା କରଛୁଁ, ବୁଢ଼ା ବୁଢ଼ୀ ଲୋକ୍ କାଁ କରମୁ? ଆର୍ ଭୂତି ଦୁଃଖ କରି କରି ଖାଇ ପାରମୁ କେଁ ଆମେ? ଏ ଗାଁରେ ପାଏନ୍ କେନ୍ତା କରୁଛ ଗୋ? ପାଏନ୍ ବନ୍ଧ, ପାଏନ୍ ଟିକେ ଅଛେ, ଝିଟି ହଉଛୁଁ ଆର୍ ରହୁଛୁଁ। କାଁ ବେଲ, କାଁ ବେଲ? ପାଏନ୍ ଟିକେ ଅଛେ ବନ୍ଧ ଯେ, ହେନ୍ତା ରଙ୍ଗି ବସି ରଙ୍ଗି ବସି ଯାଉଛୁଁ ଆର୍ ଗାଧି ବୁଡ଼ି କରି ଆଉଛୁଁ। ଜୋରକେ ଗଲେ ଗଲେ କେଡ଼େ ପରିଶ୍ରମ କରି ଆନୁଛୁଁ। ଭତ୍ତା ବି ମତେ ନି ମିଲବା। ଦୁଇ ଥର ତିନ୍ ଥର ଏପ୍ଲାଇ କନି। ୱାର୍ଡ ମେମ୍ବର ହେଇଥିଲା, ସେ ମେମ୍ବରକେ ବି 400 ଟଙ୍କା ଦେଇକରି ଏପ୍ଲାଇ କନି। 400 ଟଙ୍କା କାଏଁ ଯେ ଦେଇଥିଲ? 400 ଟଙ୍କା ଡେଙ୍ଗାର ବେଶେ ଅଛେ ବଏଲା ସେ ମେମ୍ବର। ଡେଙ୍ଗାର ବେଶେ ଅଛେ ବଏଲେ ମନୁଷ୍ ଲୋକର, ଗରିବ୍ ଲୋକର ଆଶାଟେ। ଯଦି ବେଶକେ ଆଏଲା ନା ପଞ୍ଚାୟତ ଥୁ ବେଲେ ପାଏମି ବୋଲି ଆଶା ବୋଲିକରି 400 ଟଙ୍କା ଦେଇଲେନି। ଲାଞ୍ଚ ଦେଇଥିଲ? ହଁ, 400 ଟଙ୍କା ନେଲା, ଆଧାର କାର୍ଡ ନେଲା। ଆଜ୍ ବେଲବୁଡ଼ା ନେତା, ଆର ଦିନ ବେଲବୁଡ଼ାକେ ଆଧାର କାର୍ଡ ନେଲା, ଆର ଦିନ ବେଲବୁଡ଼ାକେ ଆନିକରି ଦେଲା। ସେଟା ଗଲା। ଇଥର ଫେନ୍ ୱାର୍ଡ ମେମ୍ବର ହେଲା ଯେ 100 ଟଙ୍କା ଏପ୍ଲାଇ କନି, 200 ଟଙ୍କା ଫେନ୍ ଜଲଦି ମିଲବା ବେଲା ଫେନ୍ 200 300 ଦେନି। ସେ 400 ଆର୍ 300 କେତେ ହେଲା ଆଜ୍ଞା? ଆମେ ଗରିବ୍ ଲୋକ୍ ଦେଖ ନା।